ଖାଲି ଯିମି ନ, ଖାଲି ଗାଏ ଗାଏ ଗଛେ ଗଛେ ଅଛେ ନା ଗୋ। ହଁ? ମତେ ବି ତମକୁ ଖୁବ୍ ଖୁଜା ଲାଗ୍ସି ତ, ଫୋନ୍ ନି ଥାଏ ବୋଲିକରି କରି ନି ପାରେ ତମକୁ। ହଁ, ବହୁତ ନୁରା ଲାଗ୍ସି। ବାକି ଫୋନ୍ ନି ଥାଏ ମନେ ଯେ ମୁଇଁ କରି ନି ପାରେ। ଆଗୋ, ଆଗୋ, ପଦ୍ମମୁଖୀ ରାଧା ଯାଅ ବୋଇଲେ। ବେଶ। ଘରକୁ ସଜାଡ଼ି ଦେଲେ। ଆଗୋ ଯାଅ ପ୍ରାଣକାନ୍ତ ବୋଲି ବୋଇଲେ, କାନ୍ଧରେ ବୁହାଇ ଦେଲେ। ଆଗୋ ନିଶି ଶେଷ ହେଲେ ଆସିବଟି ଭଲେ ନିନିର ଦାଦା, ନିନିର ଦାଦା ହୋ। ମାହି ମେଛାକେ ଧସ ଗୋ। ମେଛାକେ ତମେ ଅସ୍କଟାସ। ହଏ ଗୋ, ଗଡ଼ସି ଯେ। କେତେ ଲୋକ୍ ମୋର୍ ଦଦା ଭାଇ ମାନେ ମେଛା ଧରଛନ୍ ତାଲପାଲିର, ପଚର ତ। ତାକର ମାଇଝି ମାନେ ତ ନି ଅସ୍କଟ, ତମେ ଅସ୍କଟଛ କେଁ? ହଏ ଗୋ, ସେ ବି ହିଁ ଦେବ। ଗଡ଼ସି ଗୋ। ଏ ବୁଆ, ମେଛା ଅସ୍କଟଛ? ହଁ, ହଁ। କାଲକେ ଖାଇବି ନାଇଁ ଦେବୁ। କାଲକେ ତାକୁ ରଖିବି ନାହିଁ। କାଁ ବୋଇଲ? ଆରେ ମାଇଝିର ପସନ୍ଦ କି ମୋର ପସନ୍ଦ, ମୁଇଁ ବି ମାଇଝି ବୁଦ୍ଧିଆଟା ହେ। ବୋଇଲେ? ବର୍ତ୍ତମାନ ଧରିକରି ଘିଚି ଦେମି ଯା। ଏ ବାପ ରେ। ଆଗୋ ଯା ପ୍ରାଣକାନ୍ତ ବୋଲି ବୋଇଲେ, କାନ୍ଧରେ ବୁହାଇ ଦେଲେ। ଆଗୋ ନିଶି ଶେଷ ହେଲେ ଆସିବଟି ଭଲେ ନିନିର ଦାଦା, ନିନିର ଦାଦା ହୋ। ମୁଇଁ ତ ରହିଥିମି ଉୟା ଘରେ ନିନିର ଦାଦା ହୋ। ଠିକ୍ ଅଛେ, ମୁଇଁ ଯାଉଛେଁ। ହଁ। ଆହା, ହସ୍ତେ ବୀଣା ବାଡ଼ି ଅଣ୍ଟେ ଘା ଗୁଡ଼ି, ହସ୍ତେ ବୀଣା ବାଡ଼ି ଅଣ୍ଟେ ଘା ଗୁଡ଼ି, ଚନ୍ଦ୍ରସେନା ବୀର ଯାଉଛି ଚଲି ମୋର ମା ମାନେ ଗୋ ନାନୀ ମାନେ, ତୁମେ ବାରେ ଦେବ ହୁଲାହୁଲି ଯାଉଛି ଚଲି। ଯାଉଛେଁ। ଟାଟା। Bye bye. Good night. I love you. ଶଲା, ଏତ୍କି ଲୋକ ପାଖେ କହେବୁ? ମୁଇଁ ମୋର୍ ମାଇଝିକେ କହୁଛେ, ତୋର୍ ମାଇଝିକେ କହୁଛେ କାଁ? କାଣା ଏତ୍କି ଲୋକ ପାଖେ କହେବୁ? ମାଇଝିକେ ଦିନେ କହିଲି ଯେ ଢେଲ ପଥର ଲବଡ଼ାଲା। ଲବଡ଼ାମି ନାଇଁ। ସେଥିଲାଗି ମୋର୍ ମାଇଝିକେ କହୁଛେ। ହଁ। ଆଗୋ ଖଣ୍ଡେ ଦୂର ରାଧାରେ ବଟାଇ ଫେରି ଆସଇ, ଫେରି ଆସଇ। ମା ସାଙ୍ଗେ ଯାଉଛ କେଁ? ଆଗୋ ଖଣ୍ଡେ ଦୂର ରାଧାରେ ବଟାଇ ଫେରି ଆସଇ, ଫେରି ଆସଇ। କାଁ ହେଲା ଯେ? ହଁ। ବା, ଡାକିଦେଲା ଯେ କାଣା ଅସୁବିଧା କଲା? ଆଗୋ ଖଣ୍ଡେ ଦୂର ରାଧାରେ ବଟାଇ ଫେରି ଆସଇ, ଫେରି ଆସଇ। ଆଗୋ, ଆଗୋ, ଦେଖ ଆସବ ଗୋ। ଆଗୋ, ଦେଖ ଆସବ। ଆଗୋ, ଦେଖ ଆସବ ଗୋ। କାଣା ହଉଛି? ମାରିଦେବି ମାଇଝି। ହଁ? ଏ, ମାରିଦେବି। କାଣା ହେଲା? ପେନସନ ନି କରବୁ ରେ ମାଇଝି। ତୋର ବୁଆ ଟେନସନ କରବି। ହଁ। ପେନସନ ନି କରବୁ। ହଁ। ଇ ସଭା ଭିତରେ ମୋର ପ୍ଲାଷ୍ଟିକ ଲୋଜ କରବା କେ ରେ। ଆବ ଯେ ପଲାଇ। ଆବ, ଆବ, ଆବ ଗୋ। ହଁ। ମୋର ଲମ ଲାଗି, ଏ ଘୁରା ମୁହିଁ ଲମ ଲାଗି। ତୋତେ ଆଘ କୁଟମି। ଏ, ଦଉଛେ, ଦଉଛେ। ଏ ଘୁମା ସାଙ୍ଗେ କେତେ ମୋର ଦେବି, ଆମେ ଆଉ କେନ୍ତା କୁଟମି ଯେ ଦେଖବ। କେନ୍ତା କୁଟମି। ଆଗୋ ଖଣ୍ଡେ ଦୂର ରାଧା ନେଲେ ହଟାଇ ଫେରି ଆସଇ, ଫେରି ଆସଇ। ଓହରେ ରତ୍ନ ପଲଙ୍କରେ ଶୋଇ ଫେରି ଆସଇ। ରତ୍ନ ପଲଙ୍କରେ ଲାଗିଛି ହୀରା, ସଖୀ ପରେ ମୋତି ମାଣିକ ଝରା। ଆଗୋ ହସ୍ତରେ ଛିଟନ୍ତି ଚନ୍ଦନ ଛେରା, ଯୁବତୀ ହୀରା, ଯୁବତୀ ହୀରା। ହେଲେ ଲାଗି ରହିଛି ଦୁହୁରା ଯୁବତୀ ହୀରା। ଏ ବୁହେ, ଏ ତୁମର ଦା ଗଲେ ନନି? ହଁ। ଚାଲି ବସୁନ ବଲ। ଧୀରେ ଧୀରେ। ସତେ କେ? ହଁ। ଏ ରି, ଆରେ ଆଲୁ ବାଇଗଣ ଉଲିସା ଧୁୟନେ। ଆଗରେ ସୁନ ଧଇଲା କଳିଙ୍ଗ, ହେ ଜୁଏ ବେଟିଆର କାଲି। ଇମା ରାଧାବାଣୀ ଆମେ ଯାଉଛୁ ଚଳି, ସଭାର ଜନେ ସାଧୁ ଜନେ ହୋ।